ຜົມ ຮ້ອຍເອກ ທະນະສານ ນາກມະນີ ເປັນຜູ້ບັງຄັບກອງທະຫານຍົດປະສົງ ສຳລັບຮອງລັດຖະມົນຕີກະຊວງປ້ອງກັນປະເທດ ຫົວໜ້າກົມໃຫຍ່ເສນາທິການກອງທັບປະຊາຊົນລາວ ມີກຳລັງກອງທະຫານກຽດຕິຍົດປະສົງ ໜຶ່ງກອງພັນ ປະກອບດ້ວຍ ທະຫານບົກ 200 ທະຫານເຮືອ 200 ທະຫານອາກາດ 200 ຂໍເຊີນໃຫ້ກຽດຕວດແຖວກອງທະຫານກຽດຕິຍົດຕໍ່ໄປຄັບ. ຜູ້ນຳລະດັບສູງກອງທັບຫວຽດນາມຈາກໄປ, ກອງທັບໄທເຊື້ອເຊີນຜູ້ນຳກອງທັບລາວເຂົ້າໄປພົບປະໂອ້ລົມປະຊຸມທັນທີ. ສະບາຍດີ FC ແຟນຄລັບທຸກໆທ່ານ, ຄລິບນີ້ຈະພາທ່ານຜູ້ຊົມໄປຕິດຕາມການເຄື່ອນໄຫວຂອງກອງທັບປະຊາຊົນລາວຂອງພວກເຮົາ, ຍາມໃດກະເປັນກາງ, ຢູ່ເກິ່ງກາງລະຫວ່າງສອງມະຫາອຳນາດທາງອາຊຽນກະວ່າໄປໄດ້ ທ່ານຜູ້ຊົມ. ຄົນໜຶ່ງກະເປັນທາງອ້າຍນ້ອງຫວຽດນາມ, ອີກຟາກຝັ່ງໜຶ່ງກະຜູ້ມີອິດທິພົນຢູ່ທາງລະແວກນີ້ ນັ້ນກະຄືກອງທັບໄທເນາະ. ກ່ອນທີ່ລາວເຮົາຈະໄປຢ້ຽມຢາມທາງກອງທັບໄທ, ທາງອ້າຍນ້ອງປະເທດຫວຽດນາມ ຜູ້ນຳລະດັບສູງກະເຂົ້າມາຢ້ຽມຢາມລາວກ່ອນໜ້ານີ້ບໍ່ກີ່ເທົ່າໃດມື້ ທ່ານຜູ້ຊົມ. ຫຼັງຈາກນັ້ນໄດ້ໂອ້ໄດ້ລົມປະຊຸມຮ່ວມກັນແລ້ວກະຈາກໄປ. ຜູ້ນຳກອງທັບປະຊາຊົນລາວຂອງພວກເຮົາກະເດີນທາງເຂົ້າໄທທັນທີ. ຢາກຍ້ອນເວລາກັບໄປຕັ້ງແຕ່ສະໄໝອະດີດ ເມື່ອປະມານ 200-300 ປີເນາະ, ເຮົາຢູ່ໃນລະຫວ່າງມະຫາອຳນາດ, ເອີ້ນວ່າມະຫາອຳນາດເຂດອາຊຽນ. ເຮົານີ້ເປັນປະເທດນ້ອຍໆ, ກອງກຳລັງກະບໍ່ຍິ່ງໃຫຍ່ ຕັ້ງແຕ່ບູຮານນາການ. ສຳລັບຫວຽດນາມກະປຽບສະເໝືອນກັບມານດາ, ຍັງມີຄຳກ່າວໄດ໋. ສຳລັບໄທກະປຽບສະເໝືອນ ອັນນ່າ ອີ່ຫຍັງກໍເຂົາເອີ້ນວ່າບິດາ. ເມື່ອກ່ອນຖ້າຫາກວ່າມີຫຍັງຄືກອງທັບໄທ ຄືໄທຈະມາເຮັດຫຍັງໃຫ້ລາວ, ເກີດຫຍັງຂຶ້ນມາລາວເຮົາກໍໄປເພິ່ງພາທາງຫວຽດນາມ, ຫວຽດນາມກໍຊ່ວຍເຫຼືອເນາະ ກອງກຳລັງທະຫານເຂົ້າມາລາວຄືເກົ່າ. ຄືເຮົາຕ້ອງຢູ່ລະຫວ່າງສອງປະເທດນີ້, ປຽບເໝືອນເຮົາຢຽບເຮືອສອງແຄມ. ເພາະສະນັ້ນເຂົ້າມາຕົກໃນຍຸກສະໄໝນີ້ ເຮົາກໍຕ້ອງຢູ່ໃຫ້ເປັນ. ເຂົ້າທາງຫວຽດນາມສ່ວນຫຼາຍ ແລະ ຊ່ວງຫຼັງໆນີ້ ຕັ້ງແຕ່ຕອນໄທກັບກຳປູເຈຍທະເລາະວິວາດກັນ ເລີ່ມເຂົ້າມາປະສານຄວາມສຳພັນກັບລາວແບບແໜ້ນແຟ້ນແບບບໍ່ເຄີຍມີມາກ່ອນເດ້ທ່ານຜູ້ຊົມ. ແຕ່ຖາມວ່າຊິໃຫ້ເຮົາຖິ້ມອ້າຍນ້ອງຫວຽດນາມບໍ່? ມັນຄົງເປັນໄປບໍ່ໄດ້. ແຕ່ໃນເມື່ອໄທມາສານຄວາມສຳພັນຢູ່ຂະໜາດນີ້ ເຮົາກະປະຕິເສດບໍ່ໄດ້, ເຊິ່ງມັນເປັນເລື່ອງດີສຳລັບກອງທັບປະຊາຊົນລາວຂອງພວກເຮົາ. ຢູ່ກັບຫວຽດນາມກໍດີ, ມີໄທເຂົ້າມາປະສານສຳພັນກະແຮງຄັກຂຶ້ນ. ເພາະສະນັ້ນ ໄລຍະຫຼັງໆນີ້ຈະເຫັນໄປມາຫາສູ່ກັນລະຫວ່າງສາມປະເທດເຮົານີ້ແບບຖີ່ໆຂຶ້ນກວ່າເກົ່າ ທ່ານຜູ້ຊົມ. ລາຍລະອຽດໃຫ້ທຸກຄົນໄປຊົມຄລິບວິດີໂອເຫຼົ່ານີ້ຈາກໂທລະພາບກອງທັບ ແລະ ອີກສ່ວນໜຶ່ງແມ່ນຈາກອ້າຍນ້ອງທະຫານທາງຝັ່ງປະເທດໄທ ໄປຊົມພ້ອມໆກັນເລີຍທ່ານຜູ້ຊົມ. ຕາມການເຊື້ອເຊີນຂອງກອງທັບໄທ, ທ່ານພົນໂທ ໄຊໄຈ ກົມມະສິດ ຮອງລັດຖະມົນຕີກະຊວງປ້ອງກັນປະເທດ, ຫົວໜ້າກົມໃຫຍ່ເສນາທິການກອງທັບປະຊາຊົນລາວ ພ້ອມດ້ວຍຄະນະຜູ້ແທນການທະຫານຂັ້ນສູງ ໄດ້ເດີນທາງໄປຢ້ຽມຢາມ ແລະ ເຮັດວຽກຢູ່ລາຊະອານາຈັກໄທຢ່າງເປັນທາງການ ໃນວັນທີ 28 ເມສາ 2026 ນີ້ ເພື່ອສືບຕໍ່ຮັດແໜ້ນສາຍພົວພັນມິດຕະພາບ ແລະ ການຮ່ວມມືລະຫວ່າງສອງກອງທັບລາວໄທ ໃຫ້ມີບາດກ້າວຂະຫຍາຍຕົວໃໝ່. ໃນໂອກາດຢ້ຽມຢາມລາຊະອານາຈັກໄທຢ່າງເປັນທາງການ, ພິທີຕ້ອນຮັບທ່ານພົນໂທ ໄຊໄຈ ກົມມະສິດ ພ້ອມຄະນະຜູ້ແທນຂັ້ນສູງ ໄດ້ຈັດຂຶ້ນທີ່ກອງບັນຊາການກອງທັບໄທ ໂດຍການໃຫ້ກຽດຕ້ອນຮັບຢ່າງອົບອຸ່ນຂອງທ່ານພົນເອກ ອຸກິດ ບຸນຕານົນ ຜູ້ບັນຊາການທະຫານສູງສຸດແຫ່ງລາຊະອານາຈັກໄທ. ໃນພິທີ ທ່ານພົນໂທ ໄຊໄຈ ກົມມະສິດ ໄດ້ໃຫ້ກຽດກວດແຖວກອງກຽດຕິຍົດ ທີ່ຕັ້ງແຖວຕ້ອນຮັບຢ່າງສົມກຽດ ແລະ ລົງນາມໃນປຶ້ມສະແດງຄວາມຮູ້ສຶກ ເພື່ອຈາລຶກໄວ້ເປັນປະຫວັດສາດແຫ່ງຄວາມສາມັກຄີ. ພາຍຫຼັງສຳເລັດພິທີຕ້ອນຮັບຢ່າງເປັນທາງການ, ຄະນະຜູ້ແທນການທະຫານຂັ້ນສູງ ໄດ້ເຂົ້າຮ່ວມກອງປະຊຸມພົບປະແລກປ່ຽນ. ສອງຝ່າຍໄດ້ຕີລາຄາສູງຕໍ່ ຕໍ່ໝາກຜົນຂອງການພົວພັນຮ່ວມມືໃນໄລຍະຜ່ານມາ, ເຊິ່ງໄດ້ຮັບການຈັດຕັ້ງປະຕິບັດຢ່າງເປັນຮູບປະທຳ ແລະ ມີປະສິດທິຜົນ, ເປັນຕົ້ນແມ່ນວຽກງານຮັກສາຄວາມສະຫງົບ, ການຮັກສາຄວາມເປັນລະບຽບຮຽບຮ້ອຍຕາມບໍລິເວນຊາຍແດນລາວ-ໄທ, ໄທ-ລາວ, ການແລກປ່ຽນຂໍ້ມູນຂ່າວສານ ເພື່ອສະກັດກັ້ນ ແລະ ແກ້ໄຂບັນຫາປາກົດການຫຍໍ້ທໍ້ຕ່າງໆ ທີ່ເກີດຂຶ້ນຕາມບໍລິເວນຊາຍແດນ. ພ້ອມນີ້, ສອງຝ່າຍຍັງໄດ້ຢືນຢັນທີ່ຈະສືບຕໍ່ຂະຫຍາຍສາຍພົວພັນແບບບ້ານໃກ້ເຮືອນຄຽງທີ່ດີ, ບົນພື້ນຖານການເຄົາລົບເອກະລາດ, ອຳນາດອະທິປະໄຕ ແລະ ຕ່າງຝ່າຍຕ່າງມີຜົນປະໂຫຍດ ເພື່ອສ້າງຄວາມສົມບູນພູນສຸກໃຫ້ແກ່ປະຊາຊົນສອງຊາດ, ກໍຄືການຮັກສາສັນຕິພາບ ແລະ ສະຖຽນລະພາບໃນພາກພື້ນ. ຜົມ ຮ້ອຍເອກ ອາສານ ທະນະມະນີ ເປັນຜູ້ບັງຄັບກອງທະຫານຍົດປະສົງ ສຳລັບຮອງລັດຖະມົນຕີກະຊວງປ້ອງກັນປະເທດ, ຫົວໜ້າກົມໃຫຍ່ເສນາທິການກອງທັບປະຊາຊົນລາວ, ມີກຳລັງກອງທະຫານຍົດປະສົງໜຶ່ງກອງພັນ ປະກອບດ້ວຍ ທະຫານບົກ 200 ທະຫານເຮືອ 200 ທະຫານອາກາດ 200. ຂໍເຊີນໃຫ້ກຽດຕວດແຖວກອງທະຫານກຽດຕິຍົດຕໍ່ໄປຄັບ. ບັດນີ້ການຕວດແຖວກອງທະຫານກຽດຕິຍົດໄດ້ເສັດສິ້ນແລ້ວຄັບ. ກອງທະຫານກຽດຕິຍົດປະສົມ